ତ ବିଚିତ୍ରାପୁରୀ କଟନ୍ କଲେକ୍ସନ୍ ଆପଣଙ୍କୁ ସୁପ୍ରଭା ମେହେର ହ୍ୟାଣ୍ଡଲୁମ୍ରେ ଦେଖା ହଉଛେ। ଆଜି 20 ନଭେମ୍ବର 2025, 20 ନଭେମ୍ବର 2025। ପ୍ରାଇସ୍ କେତେ ଆଜ୍ଞା? ତଲେ ଯେନ୍ ଲାଲଟା ଦେଖାଲେ? 7000 with blouse. With blouse, running ବ୍ଲାଉଜ୍ରେ ଅଛେ, 7000। 6300। 6300 ଅଛେ ଏଇଟା। ମାଛ ବର୍ଡର, ବିଚିତ୍ରାପୁରୀ। 6300। 6300 ଏଇଟା ବି। 6200। 6200। ବହୁତ ହି ବଢ଼ିଆ। 6400। ଓହୋ ହୋ, କେତେ ସୁନ୍ଦର କଲର୍ ହେଇଛେ ଦେଖୁନ୍। ବିଚିତ୍ରାପୁରୀ ସମ୍ବଲପୁରୀ ହ୍ୟାଣ୍ଡଲୁମ୍ ଶାଢ଼ୀ କଟନରେ। ପଶାପଲ୍ଲୀ ବର୍ଡର। କେତେ କହିଲା ଏଇଟା? ଏଇ ବ୍ଲୁ ସୁମତି। 6400। 6400। ବହୁତ ହି ସୁନ୍ଦର ହେଇଛେ। 6300। ବାহ, ବାହ। ଏଇଟା ହଉଛି 6500। ନା, ଚାରିଟା ଅଛି ପଶାପଲ୍ଲୀ ବର୍ଡର। ଏକ, ଦୁଇ। ଏଇଟା ତ ପୁରା ସ୍ପେଶାଲ ଅଛି ପୁରା ଶାଢ଼ୀଟା। 6500। ଯେନ୍ ଆମେ ବ୍ଲୁ ବାଲା ଆଣିଥିଲୁ, ସେନ୍ତା ଟାଇପ୍ର ଅଛି ଏଇଟା। ଏଇଟା ହଉଛି 6300। ୱାଓ। ଏଇଟା ହଉଛି 6300। 6300। 6300। ୱାଓ। ଆପଣମାନଙ୍କୁ କେନ୍ତା ଲାଗୁଛେ ବିଚିତ୍ରାପୁରୀ? ଅପେକ୍ଷା କରିଥିଲେ କାଏଁ? ଜଣାବେ ସମସ୍ତେ। 6400। 6400। କଲର୍ ଦେଖୁନ୍ ଆପଣମାନେ ଖାଲି। ସୁପ୍ରଭା ମେହେର ହ୍ୟାଣ୍ଡଲୁମ୍ର ମୋବାଇଲ୍ ନମ୍ବର ଆପଣ ସ୍କ୍ରିନ୍ରେ ଦେଖିପାରୁଥିବେ, 9868919134। All over India free home delivery. ଘରେ ବସିକରି ପାଇପାରବେ ଆପଣମାନେ। ସମ୍ବଲପୁର ସାକ୍ଷୀପଡ଼ାରୁ ଆମେ ଦେଖାଉଛୁ, ଅଲ୍ ଓଭର ଇଣ୍ଡିଆ ଡେଲିଭରି କରିପାରମୁ, ଆପଣ ଘରକେ ଆସିକରି ନେଇପାରବେ। 6500। Near Government School, Sakhipada. 6400। 6400। ବହୁତ ହି ସୁନ୍ଦର କଲେକ୍ସନ୍।